ଆଜି ଆପଣଙ୍କ ପାଖକୁ ଗୋଟେ ପନିର ରେସିପି ନେଇ ଆସିଛି। ତାହେଲେ ଷ୍ଟାର୍ଟ କରିବା। ନିଜେ କିଛି ପନିର ଏମିତି ପକାଇଛି, ସେଥିରେ ମୁଁ ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଲୁଣ, ତାପରେ ରସୁଣ ପେଷ୍ଟ, କର୍ଣ୍ଣଫ୍ଲୋର ଏମିତି ଗୋଳେଇକି ଚାମଚ ଦେଇଛି। ଷ୍ଟାର୍ଟ କରିବା। ତେଲ ଗରମ ହେଇଗଲାଣି। ତାକୁ ଆମେ ଅଳ୍ପ ଆଞ୍ଚରେ ଭାଜିବା। ବେଶୀ ପନିର ବେଶୀ ଭାଜିବାନି, ବେଶୀ ପକାଇକି ଏବେ ମୁଁ ସବୁ ପନିର କାଢ଼ି ନେଇଛି। ତାପରେ ମୁଁ ଟିକେ ସୋରିଷ ତେଲ ଆଡ଼୍ କରିଛି। ତାପରେ ଗୋଟା ଜିରା ପକାଇଲି, ପିଆଜ ତେଲ ଭାଜିବା। टमाटर कितने लगे belum pakai apa tomato normal kok. Ternyata masih kasih apa kalau aku boleh dapat macam ini cantik lah ada lagi itu kasih lagi sekarang ini yang kita ada besar pun dipanggil sih, lebih mudah kan? Yang macam itu. Hilang lagi, kondisi resipi. Apa nanti lagi? Like, comment, share, subscribe, komen dulu nih. Pakai video ini, cek video ini. Thank you.